ນີ້ຄືນ້ຳໃຈຄົນໄທ, ກູ້ໄພໄທລຸຍຊ່ວຍປະຊາຊົນຄົນໄທໄມ່ຫວັ່ນອັນຕະລາຍ. ດັ່ງທີ່ທ່ານຜູ້ຊົມໄດ້ຮັບຊົມໃນຄລິບວິດີໂອ ກໍຄືນ້ຳຊ່ຽວ ນ້ຳແຮງມາກ. ໂອ້ໂຫ ນ້ຳໃນປີນີ້ບອກໄດ້ເລີຍວ່າຮຸນແຮງກວ່າທຸກໆປີ, ໂດຍສະເພາະແມ່ນຈັງຫວັດນ່ານຂອງປະເທດໄທ. ທີ່ແສງກໍຂໍເປັນໜຶ່ງກຳລັງໃຈເດີ, ທີ່ແສງເອງກໍຄອຍຕິດຕາມສະຖານະການກ່ຽວກັບນ້ຳຖ້ວມໃນຝັ່ງໄທເອີຍ ໃນຝັ່ງລາວເອີຍ, ກໍຂໍໃຫ້ທຸກທີມ ທຸກໜ່ວຍງານສູ້ໆ ແລ້ວກໍຜ່ານພົ້ນວິກິດນີ້ໄປດ້ວຍກັນ. ທີມກູ້ໄພຈາກປະເທດໄທ ທ່ານຜູ້ຊົມ ທີ່ວ່າບຸກຊ່ວຍປະຊາຊົນຄົນໄທທີ່ວ່າຢູ່ໃນເຂດວ່າພື້ນທີ່ສ່ຽງອັນຕະລາຍເນາະ, ໄດ້ເຫັນເຖິງນ້ຳໃຈຂອງຄົນໄທ, ໄດ້ເຫັນເຖິງຄວາມອົງອາດ, ຄວາມສາມາດ, ຄວາມແບບພີຊີບຂອງກູ້ໄພຝັ່ງໄທ. ທ່ານຜູ້ຊົມ ນ້ຳຊ່ຽວແຮງມາກ, ແຕ່ວ່າກູ້ໄພໃນຝັ່ງໄທນີ້ໄມ່ຫວັ່ນຕໍ່ໄພອັນຕະລາຍເນາະ. ທ່ານຜູ້ຊົມກໍ ໂອ້ ດຶງເຊືອກຫຼາຍຄົນຮ່ວມແຮງຮ່ວມໃຈກັນເນາະ, ຄົນໜຶ່ງຄົນດຽວນີ້ທຳໄມ່ໄດ້ແບບນີ້ເນາະ. ອັນນີ້ເປັນມຸມທີ່ຄວາມສາມັກຄີໃນເມືອງໄທນີ້ເນາະ, ນ້ຳຈະຊ່ຽວແຮງແຄ່ໄຫນ ແຕ່ວ່າໄດ້ເຫັນມຸມຄວາມສາມັກຄີຄົນໄທຮ່ວມແຮງຮ່ວມໃຈກັນ ຈັບເຊືອກຄົນລະໄມ້ຄົນລະມືນີ້ ດຶງຊ່ວຍປະຊາຊົນຄົນໄທມາຜູ້ລະຄົນສອງຄົນເນາະ ຈາກນ້ຳຊ່ຽວນີ້ ກໍຖືວ່າປອດໄພກັນທຸກຄົນ. ທ່ານຜູ້ຊົມ ຊື່ນຊົມມາກໆ. ໃນຄລິບນີ້ທ່ານຜູ້ຊົມຮູ້ບໍ່ເນາະວ່າກູ້ໄພຈາກທາງໃດເນາະ? ອັນນີ້ຄືເພິ່ນໄດ້ຂຽນວ່າ ກູ້ໄພພະສິ້ນຄິດ ແຈກເຂົ້າກ່ອງ 150 ກ່ອງ ແກ່ຜູ້ປະສົບໄພນ້ຳຖ້ວມຈັງຫວັດນ່ານ. ນີ້ທ່ານຜູ້ຊົມເນາະ, ນອກຈາກກູ້ໄພ, ນອກຈາກທະຫານ, ນອກຈາກປະຊາຊົນຄົນໄທທີ່ຊ່ວຍເຫຼືອກັນແລ້ວ, ຍັງມີອີກເນາະ ໜຶ່ງ ຮີໂຣເນາະ ຈາກເມືອງໄທ ປະເທດໄທ, ນັ້ນກໍຄືພະສົງນັ້ນເອງທ່ານຜູ້ຊົມ. ພະສົງໃນເມືອງໄທເນາະ ກໍໄມ່ນອນນິ່ງດູດາຍໃນເຫດການນີ້ເນາະ. ພະສົງກໍຊ່ວຍໄດ້ຫຼາຍເລີຍແຫຼະທ່ານຜູ້ຊົມເນາະ ໃນການແຈກເຂົ້າຂອງເນາະ ວັດຖຸເນາະ ໃນການລະດົມທຶນໃນການແຈກເຂົ້າຂອງ ຫຼື ໃນການແມ້ແຕ່ເງິນໃນຄັງວັດນະຄັບ, ຟັງບໍ່ຜິດ ເງິນໃນຄັງວັດຫັ້ນທ່ານຜູ້ຊົມ, ນຳຈຳນວນນັ້ນນະອອກມາໃຊ້ຈ່າຍໃນການແຈກຂອງປະຊາຊົນຄົນໄທນີ້ ກໍເປັນ ນີ້ແຫຼະ ພຸດຂອງແທ້ເນາະທ່ານຜູ້ຊົມເນາະ ພະສົງຂອງແທ້ຂອງຈິງເນາະ ທີ່ວ່າອີກໜຶ່ງອົງເນາະ ທີ່ວ່າຢືນຄຽງຂ້າງປະຊາຊົນຄົນໄທ. ທີ່ແສງເຫັນຫຼາຍໆຄລິບໃດເນາະ ທີ່ວ່າພະອອກມາຊ່ວຍເຫຼືອປະຊາຊົນຄົນໄທເນາະ, ຊ່ວຍເຫຼືອໃນມຸມທີ່ວ່າຊ່ວຍເຫຼືອໄດ້ທ່ານຜູ້ຊົມເນາະ. ນີ້ກໍຂໍຊື່ນຊົມເນາະ ກ່ຽວກັບພະອັນນີ້ແຫຼະ ພະທຳຂອງແທ້ ທີ່ວ່າອີກໜຶ່ງທ່ານທີ່ແບ່ງເບົາເນາະ ຄວາມທຸກຂອງປະຊາຊົນຄົນໄທນັ້ນເອງເນາະ. ກໍຕາມທີ່ທ່ານຜູ້ຊົມເຫັນໃນຄລິບເນາະ, ນ້ຳເຖິງຈະຊ່ຽວແຄ່ໄຫນເນາະ, ນ້ຳໃຈຄົນໄທຍິ່ງໃຫຍ່ກວ່ານັ້ນ. ເຖິງວ່າຜູ້ຄົນເນາະ ທີ່ວ່າຈະຢູ່ອີກຝັ່ງໜຶ່ງຂອງແມ່ນ້ຳຈະຊ່ຽວແຄ່ໄຫນເນາະ, ກູ້ໄພຝັ່ງໄທນີ້ຢ້ຽມຍອດທ່ານຜູ້ຊົມ, ວາງໃຈໄດ້ເນາະ ໃນການຜະຈົນໄພມາຫຼາຍໆປີເນາະ. ເພາະວ່າໃນຝັ່ງໄທເນາະ ກໍນ້ຳຖ້ວມທຸກໆປີ, ຝັ່ງລາວກໍຄືກັນ ກໍນ້ຳຖ້ວມໃນທຸກໆປີ, ກໍເຮັດໃຫ້ ເກັບປະສົບການເນາະ ໃນການຊ່ວຍເຫຼືອ. ກູ້ໄພໄທນີ້ເກັ່ງທ່ານຜູ້ຊົມ ເກັ່ງເນາະ ເຂົ້າທຸກສະຖານະການ ທຸກພູມິພາກເນາະ ທຸກເຂດອັນຕະລາຍເນາະ ສາມາດຜ່ານໄປໄດ້ເນາະ ມີວິຊາ ມີກົນລະຍຸດໃນການຂ້າມໄປເນາະ ເຖິງນ້ຳຈະຊ່ຽວແຄ່ໃດ ກໍສາມາດນຳສິ່ງຂອງ ນຳເຄື່ອງຂອງໄປໃຫ້ກັບປະຊາຊົນຄົນໄທທີ່ຢູ່ໃນເຂດພື້ນທີ່ສ່ຽງ ແລ້ວກໍນຳຜູ້ຄົນນັ້ນອອກມາໄດ້. ໄປຮັບຊົມຄລິບສຸດທ້າຍ ທ້າຍສຸດນຳກັນທ່ານຜູ້ຊົມ. เชิญชวนชาวลพบุรีนะคะ มาร่วมกันบริจาคช่วยเหลือพี่น้องชาวน่านกันนะทุกคน เพราะว่าตอนนี้กำลังประสบปัญหาน้ำท่วมอย่างหนัก หนักมากในรอบ 20 ปีที่ผ่านมา ใช่ จุดรับบริจาคนะคะ จะอยู่ตรงหน้าจอมพล ป. เนาะ วงเวียนสระแก้ว ตรงนี้คือเป็นจุดรับบริจาคของเทศบาลเมืองลพบุรีนะคะ มาร่วมกันได้เลย ส่วนของที่รับบริจาคก็จะมีข้าวสารอาหารแห้ง มีน้ำ มีปัจจัยในการใช้ชีวิตต่างๆ พวกยารักษาโรคอะไรอย่างเงี้ย แล้วก็เครื่องมือทำความสะอาดบ้าน สวัสดีค่ะ พ่อแม่พี่น้องชาวจังหวัดน่านคะ เชียงรายรวมใจไปสู่น่าน วันนี้ทีมจิตอาสาภาคประชาสังคม จิตอาสาภาคประชาชนของจังหวัดเชียงรายค่ะ เราจะมีสิ่งของไปสู่น่านช่วยผู้ประสบภัย ນີ້ ເຮົາມີປະມານ 100 100 ຄື ແຕ່ຕອນນີ້ຍັງ ອັນນີ້ເອົາມາຍັງໄມ່ໝົດ ຍັງໝົດ ເລີຍ ເຂົ້າ ເຫັນກັນຫຼືຍັງທ່ານຜູ້ຊົມ? ນີ້ຄືຄວາມສາມັກຄີຂອງເມືອງໄທ ບໍ່ວ່າຈະເປັນພາກລັດ, ພາກເອກະຊົນ, ທະຫານ, ຕຳຫຼວດ, ແມ້ແຕ່ກະທັ່ງພະສົງອົງຄະເຈົ້າ ກໍຍັງຮ່ວມແຮງຮ່ວມໃຈກັນນະ ຄົນລະໄມ້ລະມືເນາະ. ແລະ ທ່ານຜູ້ຊົມເຫັນໃນຄລິບບໍ່ນະ ມີການມາເປີດຮັບບໍລິຈາກ ທີ່ແສງບອກໄດ້ເລີຍ ແປັບດຽວນີ້ປິດຮັບບໍລິຈາກເນາະ ເພາະວ່າຜູ້ຄົນຄົນໄທນັ້ນເປັນຄົນມີນ້ຳໃຈຢູ່ແລ້ວເນາະ ຄົນລະໄມ້ຄົນລະມືນະ ເປີດຮັບບໍລິຈາກແຕ່ລະທີນີ້ ແປັບດຽວນີ້ເຕັມຄັງເລີຍທ່ານຜູ້ຊົມ. ແລະ ເມື່ອເຖິງກຳລັງທີ່ພຽງພໍແລ້ວ ເຂົາເຈົ້າຈະມີການປິດເນາະ ຈະບໍ່ໄດ້ຮັບເກີນຈິງເນາະ ເພາະວ່າຄົນໄທນີ້ແບບມີຄວາມຊື່ສັດສຸດຈະລິດຕໍ່ກັນ ບໍ່ສໍ້ບໍ່ໂກງກັນເດ້ທ່ານຜູ້ຊົມເນາະ. ບໍລິຈາກແຄ່ໃດ ນຳໄປສົ່ງໃຫ້ກັບຈັງຫວັດນ່ານ ຜູ້ທີ່ປະສົບໄພນ້ຳຖ້ວມນີ້ 100% ເນາະ ເຂົ້າກ່ອງກ່ອງໜຶ່ງ ນ້ຳເອີຍຕ່າງໆ ເຂົ້າຂອງເອີຍ ເຖິງມືຜູ້ປະສົບໄພ 100% ແສງກາຣັນຕີ ນະ ຈຸດນີ້ເນາະ. ເພາະວ່າການເປີດຮັບບໍລິຈາກແຕ່ລະບ່ອນທີ່ແສງເຫັນເນາະ ເຂົາເຈົ້ານີ້ເປີດຮັບບໍລິຈາກຕາມຈຳນວນທີ່ຕ້ອງການ ຕາມຈຳນວນທີ່ຜູ້ເປີດຮັບບໍລິຈາກນີ້ສາມາດນຳໄປສົ່ງໄດ້. ເມື່ອຮອດຂີດຈຳກັດທີ່ເຂົາຮັບແລ້ວ ກໍຄືຈະປິດນັ້ນເອງເນາະ. ກໍຂໍຊື່ນຊົມເດີ ທາງເມືອງໄທ ປະເທດໄທເດີເນາະ ທີ່ແສງກໍດູຂ່າວຢູ່ເນາະ ກ່ຽວກັບໄພນ້ຳຖ້ວມໃນຄັ້ງນີ້ເນາະ ກໍເຫັນທຸກພາກສ່ວນຂອງເມືອງໄທອອກມາຊ່ວຍເຫຼືອກັນ ບໍ່ວ່າຈະເປັນພາກລັດ ພາກເອກະຊົນເອີຍເນາະ ປະຊາຊົນ ຄົນທຳມະດາ ກູ້ໄພ ທະຫານ ຕຳຫຼວດເນາະ ທຸກໜ່ວຍງານໃນຝັ່ງໄທນີ້ອອກມາຊ່ວຍກັນຢ່າງເຕັມທີ່ເນາະ. ນີ້ຄືສິ່ງໜຶ່ງທີ່ແສງເຫັນແລ້ວສຸດພູມໃຈ ດີໃຈກັບເມືອງໄທ ປະເທດໄທທີ່ມີຄວາມສາມັກຄີກັນເນາະ. ໃນປີນີ້ເນາະ ກໍໄດ້ຍິນຂ່າວວ່າທາງຝັ່ງໄທກໍນ້ຳຖ້ວມໜັກກວ່າທຸກໆປີ ໃນຝັ່ງລາວກໍຄືກັນທ່ານຜູ້ຊົມ. ນີ້ ທ່ານຜູ້ຊົມດູໃນຝັ່ງລາວນີ້ ໂອ້ໂຫ ເນາະ ນີ້ ໃນຝັ່ງລາວນີ້ກໍບໍ່ນ້ອຍໜ້າກັບຝັ່ງໄທທ່ານຜູ້ຊົມ. ນີ້ເນາະ ກໍຄືດິນນີ້ມັນຈະເກື້ອນເຂົ້າໄປບ້ານປະຊາຊົນເລີຍໄດ໋ນີ້ ເຫັນບໍ່? ມັນຈະເກື້ອນເຂົ້າ ເກື້ອນເຂົ້າ ປະຊາຊົນມີແຕ່ມ້າງເຮືອນ ຍ້າຍເຮືອນໄປເລີຍນີ້ ແທບໄມ່ທັນທ່ານຜູ້ຊົມ. ເສຍຫາຍໜັກຄືກັນໃນຝັ່ງລາວເນາະ. ແລະ ທ້າຍທີ່ສຸດ ສຸດທ້າຍນີ້ ໄດ້ແສງກໍຂໍເປັນໜຶ່ງກຳລັງຈິດກຳລັງໃຈເດີ ໃຫ້ກັບຝັ່ງລາວຝັ່ງໄທ ຜ່ານພົ້ນວິກິດຄັ້ງນີ້ໄປດ້ວຍກັນທ່ານຜູ້ຊົມເນາະ. ບໍ່ວ່າຈະເປັນທີມກູ້ໄພ ອາສາເອີຍ ທະຫານ ຕຳຫຼວດເອີຍເນາະ ທຸກຄົນທຸກໜ່ວຍງານເນາະ ຂໍໃຫ້ຄົນສູ້ໆ ເປັນກຳລັງໃຈໃຫ້ເນາະ ຜ່ານພົ້ນທຸກວິກິດນີ້ໄປດ້ວຍດີ. ເພາະວ່າໃນປີຜ່ານໆມາເນາະ ເຮົາກໍຜ່ານມາດ້ວຍກັນເນາະ. ແຕ່ວ່າໃນປີນີ້ ເຖິງມັນຈະໜັກຈະແຮງແຄ່ໃດ ແຕ່ວ່ານ້ຳໃຈຄົນໄທ ຊາວໄທນີ້ຊະນະໄພ ພະລັງໄພທຳມະຊາດ. ແລະ ຄລິບວິດີໂອນີ້ ນິດແສນຂໍຈົບຄລິບລົງພຽງເທົ່ານີ້. ພົບກັນໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າ ສະບາຍດີ ສະຫວັດດີຄັບ.